हाय फ्रेंड्स नमस्कार जय जगन्नाथ आपण केमती अच्छा मु तो भल अच्छी आज आम चलन देखा किए कौन कर आज एक्चुअली आमर पखाड़ दीपर खाइब आमर ये पखाड़ पर गोटे भल रेसिपीटे आनी पुर दिया पोई पत्र पिठो ताको देखा चल कृष्णा कौन कर आगे फास्ट ताको देखी सारा चलते देखा कृष्णा बर्तमान उठी उठिकी बाछुरी सांगे लगिक आसिक बस तो बाछुरी कूड़ा गला धन गुहाल को आ तो कुकुड़ा कूड़ा गला भोर उठी कौड़े जाऊँगी रे तू सकाल को देखी पारुन हाँ जे तो बाछुरी सब आसिलानी रे पुआ केमती लगुच बाछुरी सांगे सका उठ लगे से बाछुरी सांगे आगे लगे गाई जाइए चरिया को सी बाछुरी सांगे एमती लगुच चलते आमर बैर आम पोई पत्र जोड़ा आनिया पोई पत्र पिठू करने लंका भी होती पोई पत्र जोड़ा आनिया कोई पत्र टिके बड़ बड़ है ता भीतर आलू पुर दबा को भल हुए तो कोई पत्र आनी सारी हाँ जोड़े लंका नहीं जा से गंगलाटा पानी आंब कषिया अदा कौटी ये आमर आंब कषिया अदा यहाँ लगी ହେଇନି ଆମ ସେପଟ ବାଇରେ ଆଉ ଗଛ ଲାଗିଛି ଏଇଟା କୂଅ ଉପରେ ଏମିତି କୁଣ୍ଡରେ ଯାହା ଲାଗିବା କଥା ଚାଲ ଆଣିଲୁନି ଚାଳୁ पिठू सोद थोड़ी चाउल कि जीरा हलदी रसुण 2-4 कुला अदा टिके आम को ग्राइंडिंग करदे आलू चकटिकी तादेह पुर देवाई कोई पत्र मुझे आलू कि सीझिकी थोड़ी डाली कि कंचा लंका पियाज एबे आम ये पोई पत्र भल कि धोईदबा
ପିଠଉ ତ ପୁରା ବଢ଼ିଆ ଭାବରେ ହେଇଯାଇଛି। ତାକୁ ଆପଣମାନେ ପଖାଳରେ ଖାଇପାରିବେ, ଗରମ ଭାତରେ ବି ଖାଇପାରିବେ, ସ୍ନାକ୍ ଭାଗ ଉପରେ ବି ଖାଇପାରିବେ। ତାକୁ ଖାଇଲା ବେଳକୁ ତା ଭିତରେ ଯେଉଁ ଆଳୁ ଫ୍ଲେଭରଟା ଆସିବ ବହୁତ ବଢ଼ିଆ ଲାଗିବ। ମୁଁ ଏବେ ପ୍ଲେଟ୍କୁ ପୁରା କାଢ଼ି ଦେଉଛି। ନାଇଁ ଅଛି। ଦେଖନ୍ତୁ ଦହି ପଖାଳ ଆଉ ଅଣ୍ଡା ଭଜା ଆଉ ପୋଇପତ୍ର ପିଠଉ, ପୁରଦିଆ ପିଠଉ ଗୋଟେ, ସାଧା ପିଠଉ ଆଉ ସଜନା ଶାଗ ମୁଗ, ଆଳୁ କାଙ୍କଣ ଭଜା, ଇଆଡ଼େ ଦହି କାଞ୍ଜି ଆଉ ଇଏ ଆଳୁ ଅଣ୍ଡା ପଡ଼ିକି ଭଜା ହେଇଛି ଆଉ ବାଇଗଣ ଟମାଟୋ ଚକଟା। ଆଜି ଆମର ଦ୍ୱିପହର ଖାଇବାଟା ପଖାଳ ହେଇଥିଲା। ବାପା ପିଲାମାନେ ଖାଇବାକୁ ଖାଲି ଯାହା ଗରମ ହେଇଥିଲା। ଆମେ ଆଜି ସେମିତି ହଁ ଦେଖନ୍ତୁ, ଇଏ ଗୋଟେ ଶୁଖୁଆବାଲା ମାଉସୀ ଆଜି ଆସିଥିଲେ। ମୁଁ ଖାଇସାରିଲା ବେଳେ ଆସିକି ଦାଣ୍ଡ ଦ୍ୱାର ଡାକିଲେ। ଶୁଖୁଆ କିଛି ରଖିଲି, ତାଙ୍କୁ ପଚାରିଲି ଖାଇବା ପାଇଁ, ମନା କରୁଥିଲେ। ଦ୍ୱିପହରଟା ଯୋଡ଼େ ଖାଇଦିଅନ୍ତୁ, ନା ମୋତେ ଲାଜ ଲାଗିବ। ଆମେ ଦେଲାବେଲା ଆମେ କିଏ, ସବୁ ତ ସେଇ ଭଗବାନ ଦେଉଛନ୍ତି। ଆମେ ଯଦି କାହାକୁ କିଛି ସାହାଯ୍ୟ କରିପାରୁଛେ ସେଥିରେ କିଛି ଭୁଲ ନାହିଁ। ଆପଣମାନେ ବି ସମସ୍ତଙ୍କୁ ସାହାଯ୍ୟ କରନ୍ତୁ, ଯେତିକି ପାରୁଛୁ ଆମେ ସାହାଯ୍ୟ କରିପାରିବା। ମୋର ତ ଖାଇବା ସରିଯାଇଥିଲା, କିଛି ବି ନଥିଲା। ମାନେ ଭାତ, ଦହି, ଭଜା ଆଉ ଶାଗ ଭଜା ଦେଲି। ବହୁତ ଖୁସି ହେଲେ। ଆଉ